ຮະ ສະຫວັດດີຄັບ ສະຫວັດດີ FC ໝົດທຸກຄົນທີ່ເຂົ້າມາເບິ່ງຊ່ອງຂອງເຮົາຄັບຜົມ. ຕຽມຕົວຈັດອີກແລ້ວມື້ນີ້ ສອງຫ້ອງຊົງແບບອ້ວນໆ ຕະມຸຕະມິ ຄືຜູ້ສາວແບບມີນ້ຳມີນວນຫັ້ນນະ. ຫາກະຕິດແລ້ວໃໝ່ໆ ພີ່ນ້ອງຄັບຜົມ. ຫາງກະໃສ່ຫາງຜ້າເຫຼືອງເຮົາຄືເກົ່າ. ກະສອບນະຍັງຕັດບໍ່ແລ້ວນະ ແລ້ວກະເຮັດໃບໃໝ່ອີກ ແຕ່ວ່າໃບນີ້ຂວດສະຕິງຄືເກົ່າ ແຕ່ຕັ້ງຊື່ໃຫ້ມັນສະໂນແມງໝີ້ນະ ເພາະວ່າອັນນີ້ມັນຈະດັງແບບວ່າສຽງມັນຊິບໍ່ແຫຼມເດ້ພີ່ນ້ອງ ມັນດັງແບບແໜ້ນໆ ສຽງບໍ່ແຫຼມນະ ເພາະເຮົາໃສ່ຫົວມັນຫຼາຍ ແລ້ວຄັນທະນູກໍບໍ່ແຂງອີກປານໃດ ບໍ່ແຂງປານໃດນະ. ສຳລັບຜູ້ໃດມັກເຕີດໆ ນີ້ພີ່ນ້ອງ ນີ້ເລີຍ ຄັນທະນູນີ້ເຮົາຕ້ອງແຕ່ນີ້ມານີ້ນະ ເອົາແຂງໆ ໄວ້ເນາະ ແລ້ວສວຍໆ ຂຶ້ນໄປໃນນີ້ນີ້ ເຫັນບໍ່ ສວຍໆ ຂຶ້ນໄປໃນນີ້ ແຖວປາຍມັນນີ້ ແລ້ວມັນຊິເຕີດເລີຍພີ່ນ້ອງ. ເຄົ້ານີ້ເອົາ 25 ຢູ່ກໍເຕີດນະ ເພາະວ່າຄັນມັນແຖວນີ້ມັນແຂງເດ້. ຖ້າວ່າຄັນເບົາແດ່ ເອົາກົງຂຶ້ນແບບຊີ້ ຮູບຊົງໄດ້ແບບນີ້ ແຕ່ວ່າມັນກໍບໍ່ຄ່ອຍເຕີດນະ. ຄັນແຂງນີ້ເຕີດດີພີ່ນ້ອງ ແຕ່ວ່າເປືອງເຄົ້ານະ. ໄປ ທາຂີ້ສູດຮຽບຮ້ອຍ ດຽວພໍ້ກັນຢູ່ໜ້າງານພີ່ນ້ອງ. ຂຶ້ນແລ້ວຮະ ແກງຫົວດອກແຫຼກດອກແຫຼກຢູ່ຫັ້ນ ຈັກຊິຢູ່ຫຼືບໍ່ ທາງເທິງນະກໍໄດ້. ແປກມາເຊົ້ານີ້ ວ່າວແຕ່ລະລຳນີ້ຕົກເບິດເລີຍພີ່ນ້ອງ ບໍ່ຢູ່ຊ່ວງ 4 ໂມງນະ ແລ່ນວ່າວໃຫຍ່ຂຶ້ນກໍບໍ່ຢູ່ນະ. ເດ້ ຖຽງກໍຫຼົບແລ້ວຮຽບຮ້ອຍພີ່ນ້ອງ ຂຶ້ນໄປຫຼົບມື້ນະ ໃຊ້ໄມ້ຂັດ ແລ້ວກໍໄມ້ຂັດຕະໂນເດ້ ຫຼົບ ເອົາພະຍາຫຼົບເລີຍບາດນີ້. ບໍ່ຮົ່ວແລ້ວແຫຼະບາດນີ້ ຮົ່ວກໍໜ້າຈະບໍ່ແຮງນະ ຮົ່ວກໍຮົ່ວບ່ອນດຽວນັ້ນແຫຼະ ເພາະວ່າເຮົາເອົາຫຍ້າຫຼົບເດ້ ມັນບໍ່ຄືແຕ່ກີ້ ເຮົາບໍ່ໄດ້ຫຼົບ ແລ້ວລົມມາຕີມາພັດມັນ ແລ້ວກະມັນເພິ່ງໄປເລີຍນະ ພະຍານະ. ໄປ ດຽວລຸຍກັນເລີຍມື້ນີ້ ຄ່ຳແລ້ວໄດ໋ ຂຶ້ນຊ່ວງ 5 ໂມງ ຊິເຂົ້າ 6 ໂມງແລ້ວ. ຫາກເຫັນໂຕໜຶ່ງມື້ນີ້ ລຸຍເລີຍພີ່ນ້ອງ. ຮຽບຮ້ອຍພີ່ນ້ອງ ຢ້ານແຕ່ເບົາຫົວແຫຼະ ເພາະວ່າເຮົາເຮັດທ້າຍໜັກຫຼາຍນະ. ເຮົາເອົາທັງກົກມັນລົງໄປເປັນດ້ານທ້າຍມັນ ດ້ານລ່າງມັນນະ ເອົາທາງປາຍມາເປັນທາງຫົວນະ ເອົາທາງຫົວໄມ້ໄຜ່ບ້ານ ເອົາທາງປາຍໄມ້ໄຜ່ບ້ານນະ ຂຶ້ນມາເປັນຫົວວາວນີ້ ຢ້ານແຕ່ເບົາເລີຍນີ້. ອັນນີ້ຄັນທະນູນີ້ແມັດ 20 ພີ່ນ້ອງ. ໄປ ດຽວລຸຍເລີຍບາດນີ້. ຂຶ້ນໄດ້ລູກເອີຍ ໂອ້ຍ ມາແລ່ນວາວນີ້ໃຈຫາຍໃຈຂວ້ຳເດ້ ຢ້ານຫົວມັນສັກ ແລະຢ້ານມັນຫັກນະ. ຮຽບຮ້ອຍພີ່ນ້ອງ ບາດດຽວ ເຂົາທຳມະດາ ລົມຍັງມາບໍ່ເຕັມທີ່ນະ. ລຳນີ້ດັນທະນູໂດຍສະເພາະ ມື້ນັ້ນປ່ອຍວາວຈຸລາລົມຂາດຊ່ວງຫະ ຊ່ວງ 2 ທຸ່ມນະ ໄປປີນປ່າຍອັນດູຫັ້ນແຫຼະພີ່ນ້ອງ ກາງຄືນເລີຍ ບໍ່ໄດ້ປ່ອຍວາວຈຸລານີ້ ລົມອ່ອນແລ້ວມັນສາຍ ແບບວ່າມັນສາຍລົງນີ້ ມັນສາຍລົງແຮງນະ ມັນບໍ່ຄືວາວຫາງເຮົາ ວາວຫາງເຮົາແຫຼະມັນສາຍລົງຄ່ອຍລົງນະ ມັນຄ່ອຍຖອຍລົງ ເພາະວ່າມັນມີຫາງຖ່ວງເດ້. ດຽວໄລ່ກ່ອນພີ່ນ້ອງ ທະນູຍັງທຳງານບໍ່ເຕັມທີ່ເນາະ ໄດ້ໃຊ້ທະນູຂ້າງລະ 4 ເຊັນ ເພາະວ່າຄັນມັນບໍ່ແຂງນະ ແຕ່ກໍໜ້າຈະເຕີດດີຢູ່. ຜູກແລ້ວຮຽບຮ້ອຍພີ່ນ້ອງ ຂຶ້ນດັກຢູ່ ແຕ່ວ່າສົງໄສປີກນີ້ຍັງອ່ອນໂພດແລ້ວນີ້ ຕົກໂຕ່ງແຮງເຊືອກນີ້ນະ. ໂອ້ ຊິວ່າຊິເຮັດດັນທະນູໂດຍສະເພາະ ຍັງບໍ່ດັນຢູ່ ນິ່ງຊ້ຳບາດນີ້ ສາຍຢູ່ກໍບໍ່ແຮງນະ. ໂອ້ຍ ຜິດພຽນແລ້ວບາດນີ້. ດຽວມື້ອື່ນຊິຕັດຫາງກະສອບໃສ່ ມັນຊິເປັນແນວໃດ ມັນຊິງາມບໍ່? ສາຍລົງມາຢູ່ຫັ້ນເດ້. ຟັງເບິ່ງຕອນກາງຄືນພີ່ນ້ອງ. ດຽວໄປຫາຜູກຄວາຍຜູກງົວກ່ອນບາດນີ້. ທະນູທຳງານຢູ່ ແຕ່ວ່າຍັງບໍ່ປານໃດນະ. ລົມມື້ນີ້ບໍ່ໄດ້ເລື່ອງພີ່ນ້ອງ. ຮງຢູ່ ແຕ່ບໍ່ແຮງປານໃດ. ທະນູກໍບໍ່ໄດ້ເລື່ອງນະ ຄັນແຂງບໍ່ຄັກທະນູນີ້. ໂອ້ຍ ຫາ ມີຢູ່ລົມນີ້ ແຕ່ລົມບົນນະບໍ່ດີ. ມັນເປັນອີ່ຫຍັງ? ທາງເທິງນະ ສຽງກໍຮອດບໍ່ຢາກອອກ ສຳບາວທາງເທິງກະ. ມື້ນີ້ວັນທີ 9 ວັນຈັນນະ ຈູບຢູ່ ແຕ່ວ່າມັນດຶງບໍ່ແຮງພໍໃດ. ທະນູນີ້ລົມຄ່ອຍແລ້ວມັນຢາກດັບໂລດ ນອກຈາກລົມແຮງໆນະ ມັນຈຶ່ງບໍ່ດັບນະ. ທະນູອັນຄັນໃໝ່ນີ້ ຈັກມັນເປັນຫຍັງ ດຽວຊິກະຕຸກໃຫ້ເບິ່ງນີ້. ລົມອ່ອນພີ່ນ້ອງ. ທາງເທິງກໍໄດ້ຍິນມາເປັນບາດຮະ. ຖ້າລົມດີຄືແຕ່ລະມື້ນີ້ຄັກເລີຍ. ສົງໄສຊິໄດ້ໃສ່ຄັນໃໝ່ອີກແລ້ວນີ້ ໄວ້ຖ້າໃສ່ລົມ ລົມແຮງໆຄັນນີ້. ນີ້ ສຽງມັນດັງປະມານນີ້ ຖືກລົມແຮງນະ. ດັງໄວໜ້ອຍໜຶ່ງ ແຕ່ດັງແໜ້ນ. ໃບປະມານ7-8 ມິນນີ້ແຫຼະ. ໂອ້ຍ ລົມບໍ່ໄດ້ເລື່ອງອີ່ຫຼີເດ້ ຢ້ານແຕ່ລົງຢູ່ນີ້. ສຽງນະໄດ້ເລື່ອງຢູ່ ສຽງນີ້ ຄັນນີ້. ມີແຕ່ລົມລ່າງ ລົມບົນບໍ່ຄ່ອຍມີ. ໂອ້ ມີຢູ່ລົມແນວນີ້ ລົມລ່າງ. ໂອ້ຍ ຂຶ້ນດັກຢູ່ເດ້. ຮະ ສ່ຳນີ້ແຫຼະພີ່ນ້ອງ. ດຽວມື້ອື່ນມັນຊິເປັນຈັ່ງໃດນະ? ມັນຊິໂຕກບໍ່? ສະຫວັດດີໃນຕອນເຊົ້າຂອງວັນອັງຄານ ວັນທີ 10 ພີ່ນ້ອງ ເດືອນກຸມພາພັນ. ໂອ້ຍ ຫາຍໃຈນຳຈົນບໍ່ຢາກຄັນ ຄັນມັນອ່ອນ ມັນເລີຍເຕີດບໍ່ແຮງນະ ຄັນກາງໆນະ. ສົງໄສຊິໄດ້ເຮັດຄັນໃໝ່ຢູ່. ຖ້າເຮັດຄັນໃໝ່ນີ້ຕ້ອງເອົາແຂງໆໜ້ອຍໜຶ່ງ ຈັ່ງຊິເຕີດດັງແດ່. ໂອ້ ນິ່ງເລີຍວ່າຊິເຮັດສາຍບໍ່ສາຍເລີຍ. ລົມອ່ອນນີ້ດັບ ລົມແຮງນີ້ບໍ່ດັບ ທະນູນີ້. ລົມມາແຮງຕອນເຊົ້າພີ່ນ້ອງ. ຄັນຄັນແຂງກວ່ານີ້ນີ້ ຊິດັງແຮງກວ່ານີ້ ຄັນທະນູ ໃບທະນູນີ້ ສຽງມັນນີ້ນະ. ກະດາດປູນແບບມັນຫຍໍ້ແລ້ວເຮົາຕິດ ມັນຕິດຍາກນະ ມັນເລີຍຕິດບໍ່ສະເໝີກັນ ມັນເລີຍຂ້າງໜຶ່ງເຄັ່ງ ຂ້າງໜຶ່ງຍານນະ. ເອົາຄັນໃໝ່ເດ້. ແຮງເດ້ລົມຕອນເຊົ້ານີ້. ຊັດຈົນນອງ. ນິ່ງເລີຍ ອຽງໄປຂ້າງຊ້າຍ. ປ່ອຍມືໜ້າໃສ່ເຂົ້າສາມຫຼ່ຽມນະບາດນີ້. ຄືນນີ້ໄດ້ພັກໜ້ອຍດຽວ ລົມບໍ່ແຮງ ດັບ. ລົມແຮງນີ້ ທະນູບໍ່ມີດັບນະ. ດຽວນັ່ງພັກຈັກໜ້ອຍພີ່ນ້ອງ. ຖ້າເຮົາໃສ່ຫາງກະສອບປູນ ໜ້າຈະຫຼິ້ນຫາງນະ. ຢູ່ແຖວບ້ານໂນນຮັງກໍມີສອງໂຕ ທາງເທິງຫົວເຮົາກໍມີໂຕໜຶ່ງນະ ແຕ່ມັນຢູ່ໄກຄືຊິແນມບໍ່ເຫັນດອກ. ໂອ້ ລັກຈົນໄຂ. ຄັນມັນຍານແລ້ວ ເຮົາເຄັ່ງຂຶ້ນ ເຄັ່ງຂຶ້ນມາເລີຍ ໄວແດ່ຈັກໜ່ອຍ ໄວແຕ່ສຽງມັນດັງບໍ່ແຮງນະ. ຖ້າຄັນມັນແຂງນີ້ ມັນຈະດັງແຮງກວ່ານີ້. ມ່ວນດີເດ້ ແຕ່ຂວດສະຕິງນີ້ ເຮັດໃສ່ແຕ່ລະໃບນີ້ ສຽງຊິດັງອອກມາບໍ່ຄືກັນໃດ. ມັນເຕີດຢູ່ ແຕ່ມັນເຕີດບໍ່ໜັກນະ ເປັນນຳຄັນມັນ. ທະນູບໍ່ຂາດພີ່ນ້ອງ. ໂອ້ ລຸ້ນດັນທະນູໂດຍສະເພາະເດ້ໂຕນີ້. ເຮົາວ່າເຮົາເຮັດປີກແຂງ ແຂງແດ່ຈັກໜ່ອຍ ແຕ່ບໍ່ແຂງພັດວ່າ ແລ້ວມັນອ່ອນໄປຊ້ຳ. ຂຶ້ນງ່າຍໂຕນີ້ພີ່ນ້ອງ. ສຳລັບຄລິບນີ້ເອົາໄວ້ສ່ຳນີ້ພີ່ນ້ອງ. ດຽວໂອກາດໜ້າເຮົາມາພົບພໍ້ກັນໃໝ່. ຖ້າມັກຄລິບນີ້ກໍຢ່າລືມກົດໄລກົດແຊ ແລະທີ່ສຳຄັນຢ່າລືມກົດກະດິ່ງພີ່ນ້ອງ ເພື່ອຊິບໍ່ພາດຄລິບໃໝ່ໆຈາກເຮົາ. ຂອບຄຸນທຸກໄລທຸກແຊພີ່ນ້ອງ. ບາຍບາຍ ສະຫວັດດີຄັບ. ຈວດເປັນຈວດ. ຈັກສຽງນົກ ຈັກສຽງທະນູນະ ຕອນເຊົ້າ. ນົກຂາວນະກໍຂັນເບິດຄືນ ຈົນປວດສະໝອງນຳມັນ.